ܫܠܡܐ ܥܠܘܟܘܢ ܚܒܪ̈ܘܬܝ ܚܒܝܒ̈ܐ، ܐܘܦ ܐܕܝܘܡ ܒܬ ܡܩܪܒܢ ܩܐ ܕܝܘܟܘܢ ܚܕ ܡܠܘܐܐ ܦܪܝܫܐ ܕܝܠܗ، ܫܡܐ ܕܐܗܐ ܡܠܘܐܐ ܝܠܗ ܟܠ ܡܢܕܝ ܕܠܐ ܝܠܗ ܡܢ ܗܝܡܢܘܬܐ ܚܛܝܬܐ ܝܠܗ. ܚܙܝܬܘܢ ܠܗ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ، ܩܦܠܐܘܢ ܕ14 ܡܢܝܢܐ ܕ23. ܒܐܡܪܐ ܝܠܗ ܟܠ ܡܢܕܝ ܕܠܐ ܝܠܗ ܡܢ ܗܝܡܢܘܬܐ ܚܛܝܬܐ ܝܠܗ. ܘܚܕ ܕܘܟܐ ܐܚܪܬܐ ܒܐܡܪܐ ܝܠܗ ܡܢ ܫܘܥܝܬ̈ܐ ܕܝܢ ܦܟܝܗ̈ܬܐ ܐܫܬܐ ܠܒܕܪܫ ܢܘܫܚ ܕܟܐܢܘܬܐ. ܒܐܡܪܐ ܪܚܘܩ ܡܢܕܝܢ̈ܐ ܡܐܟ ܕܐܡܪܚ الخرافات العجائزية، ܡܢܕܝܢ̈ܐ ܕܣܒ̈ܐ ܕܫܡܝܥܐ ܝܠܗ، ܒܐܡܪܐ ܐܝܢܐ ܡܐܟ ܡܠܦ ܠܗ ܓܢܘܟ ܠܟܐܢܘܬܐ. ܚܙܝܬܘܢ ܠܗ ܐܝܐ ܓܘ 1 ܛܝܡܬܐܘܣ، ܩܦܠܐܘܢ 4 ܡܢܝܢܐ ܕ7. ܡܘܕܝ ܝܠܗ ܐܢܐ ܡܢܕܝܢ̈ܐ ܕܥܒܕܚ ܠܗ ܐܚܢܢ ܓܘ ܗܝܡܢܘܬܐ ܘܐܕܝܐ ܚܝܐ ܝܘܚ ܓܘ ܕܪܐ ܕ21؟ ܡܢ ܕܐܡܪܢ ܚܕ ܚܕ ܡܢܝܗܝ ܩܐ ܕܝܘܟܘܢ. ܡܢܕܝ ܩܕܡܝܐ، ܐܝܬܠܢ ܐܢܫ̈ܐ ܗܠ ܐܕܝܘܡ ܝܘܡܐ، ܗܠ ܐܕܝܘܡ ܝܘܡܐ ܡܗܝܡܢܝ ܒܩܪܝܬܐ ܕܦܢܓܢ. ܐܝܬ ܪܒܐ ܐܢܫ̈ܐ ܡܐܟ ܗܘܝܐ ܝܠܗ ܪܒܐ ܡܐܟ ܦܬܢ̈ܐ ܓܘܪ̈ܐ ܒܘܬ ܕܐܗܐ ܩܪܝܬܐ ܕܦܢܓܢ. ܗܠ ܚܫܒܐ ܝܬܘܢ ܐܝܬ ܚܕ ܐܢܫܐ ܓܘ ܕܐܘܐ ܥܠܡܐ ܟܠܗ، ܟܡܐ ܕܗܘܐ ܝܠܝܦܐ، ܟܡܐ ܕܗܘܐ ܡܗܝܪܐ، ܡܨܐ ܝܕܥ ܕܥܬܝܕ ܕܝܘܟ ܡܘܕܝ ܝܠܗ ܫܒܘܩ ܡܢ ܡܪܝܐ ܐܠܗܐ؟ ܒܣ ܡܪܝܐ ܐܠܗܐ ܝܕܥ ܡܘܕܝ ܓܘ ܠܒܘ̈ܬܐ ܕܟܠ ܒܪܢܫܐ ܘܝܕܥ ܚܝܘܬܐ ܕܝܗ ܡܘܕܝ ܝܠܗ، ܟܠ ܡܢܕܝ ܝܠܗ ܕܐܠܗܐ. ܐܝܢܐ ܐܗܐ ܝܠܗ ܐܚܟܝ ܩܐ ܙܘܙ̈ܐ، ܩܕ ܥܒܕܝ ܐܢܫ̈ܐ ܒܐܠܦ̈ܐ ܙܘܙ̈ܐ، ܥܒܝܕܐ ܝܠܗ ܒܐܠܦ̈ܐ ܙܘܙ̈ܐ ܒܕܐܢܐ، ܐܢ ܐܢܫ̈ܐ ܥܒܝܕܐ ܝܠܗ ܙܘܙ̈ܐ، ܐܝܢܐ ܐܢ ܐܢܫ̈ܐ ܐܚܪ̈ܢܐ ܦܚܠܬܐ ܣܛܝܡܐ ܝܠܗ ܒܝܬܝܗܝ، ܐܝܬ ܪܒܐ ܓܒܪܐ ܘܒܟܬܐ ܫܒܝܩܐ ܝܢܐ ܚܕܕܐ. ܕܟܪܢ، ܚܕܐ ܓܗܐ ܡܩܪܘܝܢ ܝܘܠܦܢܐ ܡܫܝܚܝܐ، ܚܕܐ ܒܟܬܐ ܐܡܝܪܗ ܩܐ ܕܝܝ، ܡܢܕܝ ܓܘ ܙܕܝܥܬܐ ܐܡܝܪܗ ܗܘܐ ܠܗ ܩܐ ܕܝܝ ܩܕ ܐܬܝ ܩܒܪܟܝ ܦܬܝܚܬܐ ܝܠܗ. ܐܡܪܐ ܡܢ ܕܗܘ ܝܘܡܐ ܙܕܢ، ܗܪ ܪܫܢ ܩܒܪܝ ܗܘܐ ܦܬܝܚܬܐ. ܘܐܡܝܪܗ ܗܠ ܡܗܝܡܢܬ ܒܕܗܘ ܡܢܕܝ، ܦܥܒܪܬܐ ܝܗܘܐ ܙܕܘܥܬܐ ܓܘܗ. ܐܢܐ ܡܢܕܝܢ̈ܐ ܣܛܢܐ ܙܪܥ ܠܗ ܙܕܘܥܬܐ ܓܘ ܒܪܢܫܐ. ܩܕ ܐܢ ܗܘܝܬܘܢ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ، ܗܝܟ ܡܢܕܝ ܠܐ ܡܨܐ ܒܝܘܟܘܢ. ܒܐܡܪܐ ܝܠܗ ܐܢ ܬܫܪܐ ܥܠܝܗܝ ܡܫܪܝܬܐ ܠܐ ܕܚܠ. ܒܐܡܪܐ ܐܢ ܫܪܝܐ ܐܠܝ ܚܕ فوج من الشياطين، ܠܐ ܙܕܢ ܐܢܐ. ܣܒܒ ܡܫܝܚܐ ܡܢܝ ܝܠܗ، ܡܫܝܚܐ ܝܠܗ ܡܐܟ ܒܗܪܐ ܕܝܢ ܝܠܗ ܡܫܝܚܐ. ܐܝܬ ܡܢܕܝܢ̈ܐ ܐܚܪ̈ܢܐ، ܐܝܐ ܩܪܝܬܐ ܕܦܢܓܢ ܝܠܗ ܚܛܝܬܐ ܣܒܒ ܠܐ ܝܠܗ ܡܢ ܗܝܡܢܘܬܐ. ܐܝܬܠܢ ܐܢܐ ܡܛܘܪܣܐ ܠܝ ܐܝܐ، ܐܢܐ ܟܬܝܒܝܬ̈ܐ. ܡܘܕܝ ܝܠܗ ܟܬܝܒܝܬ̈ܐ؟ ܐܢܫ̈ܐ ܠܐ ܡܗܘܡܢ̈ܐ، ܦܚܠܬܐ ܐܘܦ ܐܢ ܗܘܝ ܕܪܓܝܐ، ܕܥܒܕܝ ܠܗ ܟܬܝܒܬܐ ܟܬܒܝ ܬܪܝ ܡܢܕܝܢ̈ܐ ܓܘܗ ܘܡܬܝ ܠܗ ܘܫܩܠܝ ܚܕ 10 ܕܘܠܪ̈ܐ ܘܡܬܝ ܠܗ ܩܐ ܕܗܘ ܐܢܫܐ. ܗܠ ܡܗܝܡܢܝܬܘܢ ܐܝ ܐܝܬܠܗ ܚܝܠܐ؟ ܐܝܬܠܗ ܚܝܠܐ ܘܐܢܬ ܐܝܬܠܘܟ ܟܬܒܐ ܩܕܝܫܐ ܓܘ ܒܝܬܘܟ ܡܘܬܒܐ؟ ܐܢ ܗܝܡܢܘܬܐ ܕܝܬ ܫܩܝܠܐ ܠܗ؟ ܦܐܢܐ ܟܠܗ ܝܠܗ خرافات العجائز ܕܣܒ̈ܐ. ܐܢܐ ܟܠܗ ܝܠܗ ܚܛܝܬܐ. ܟܠ ܡܢܕܝ ܕܝܠܗ ܠܐ ܝܠܗ ܡܢ ܗܝܡܢܘܬܐ ܝܠܗ ܚܛܝܬܐ. ܚܕ ܡܢܕܝ ܐܚܪܢܐ ܐܝܬܢ ܐܦ ܐܢܐ ܩܡ ܛܪܣܢ ܐܘܐ، ܐܝܬ ܚܕܟܡܐ ܡܢܕܝܢ̈ܐ ܝܐܡܪܝ ܠܗ ܚܪ̈ܙܐ. ܡܘܕܝ ܗܘܝ ܟܬܝܒܐ ܓܘ ܕܐܢ ܚܪ̈ܙܐ ܐܢܐ ܩܪܝܬܢ. ܐܢܐ ܡܐܟ ܐܚܕܕܐ ܝܠܗ ܐܝܐ ܟܬܝܒܬܐ ܘܐܢܐ ܚܪ̈ܙܐ. ܐܢܐ ܥܒܝܕ ܠܝ ܗܕܟܐ ܡܛܘܪܣ ܠܝ ܝܪܝܟܐ ܗܕܟܐ ܥܒܕܝ ܠܗ ܘܡܘܕܝ ܟܬܒܝ ܓܘܗ ܐܢܐ ܩܪܝܬܢ. ܟܬܒܝ ܓܘܗ ܒܚܝܠܐ ܕܩܕܝܫܐ ܡܪܝ ܓܝܘܪܓܝܣ ܘܡܪܝ ܐܣܛܦܢܘܣ ܘܟܠܗ ܣܗܕ̈ܐ ܘܢܒܝ̈ܐ، ܦܐܫ ܒܣܝܡܐ ܐܗܐ ܝܠܐ ܝܢ ܐܗܐ ܒܪܬܐ، ܦܝܫܐ ܒܣܝܡܐ ܡܢ ܕܐܗܐ ܡܪܥܐ. ܡܘܕܝ ܚܫܒܐ ܗܘ ܡܢܕܝ ܕܝܠܗ ܟܬܝܒܐ ܓܘ ܕܐܘܐ ܘܪܩܐ ܝܠܗ ܒܘܫ ܚܝܠܢܐ ܡܢ ܟܬܒܐ ܩܕܝܫܐ ܕܝܠܗ ܓܘ ܒܝܬܘܟ، ܝܢ ܗܝܡܢܘܬܐ ܕܝܠܗ ܓܘ ܠܒܘܟ ܕܝܬ ܡܗܘܡܢܐ ܒܡܫܝܚܐ؟ ܦܐܢܐ ܟܠܗ ܝܠܗ ܐܢܐ ܡܢܕܝܢ̈ܐ ܫܘܥܝܬ̈ܐ ܦܟܝܗ̈ܬܐ، ܝܥܢܝ الخرافات. ܠܐ ܡܗܡܢܝܬܘܢ ܒܕܐܢܐ ܝܐ ܚܒܝܒ̈ܐ. ܐܝܬܠܘܟܘܢ ܟܬܒܐ ܩܕܝܫܐ، ܠܒܫ ܠܗ ܗܝܡܢܘܬܐ ܡܫܝܚܝܬܐ، ܠܒܫ ܠܗ ܡܫܝܚܐ، ܐܘܦ ܚܕ ܠܐ ܡܨܐ ܒܝܘܟ. ܫܩܘܠ ܠܗ ܗܘ ܙܝܢܐ ܕܗܝܡܢܘܬܐ، ܐܘܦ ܚܕ ܠܐ ܡܨܐ ܒܝܘܟ. ܐܢ ܡܠܝܘܢ̈ܐ ܕܣܛܢ̈ܐ ܐܬܝ ܘܐܢܫ̈ܐ ܒܝܫ̈ܐ ܠܐ ܡܨܝ ܒܗܝܡܢܘܬܘܟ. ܒܠܟܐ ܡܨܝ ܩܛܠܝ ܠܗ ܦܓܪܘܟ، ܐܝܢܐ ܪܘܚܘܟ ܠܐ ܡܨܝ ܩܛܠܝ ܠܗ. ܦܠܐ ܡܗܝܡܢܝܬܘܢ ܒܕܐܢܐ، ܐܢܐ ܚܪ̈ܙܐ ܘܐܢܐ ܟܬܝܒܝܬ̈ܐ، ܐܢܐ ܟܠܗ ܝܠܗ خرافات. ܐܦ ܐܢܐ ܒܐܡܪܢ ܠܘܟܘܢ ܟܠ ܐܢܫ̈ܐ ܥܒܕܝ ܗܘܘ ܠܗ ܒܙܘܙ̈ܐ، ܕܟܪܢ، ܚܕܐ ܒܟܬܐ ܐܡܝܪܗ ܗܘܐ ܠܗ ܩܐ ܕܝܝ، ܝܕܥܢ ܪܒܐ ܨܦܝܝ ܒܠܟܐ ܕܝ ܫܡܥ ܠܝ ܚܘܫ ܫܡܥ ܠܝ. ܐܡܝܪܗ ܙܝܠ ܠܝ ܟܣ ܚܕ ܕܘܟܐ، ܟܣ ܚܕ ܐܢܫܐ، ܚܕ ܐܢܫܐ ܣܟܠܐ، ܦܚܠܬܐ ܟܣܠܝ ܣܟܠܐ ܝܠܗ. ܙܝܠ ܠܗ ܐܡܝܪܗ ܡܘܕܝ ܒܬ ܥܒܕܢܚ؟ ܥܒܕܢܚ ܚܪܙܐ 25 ܕܝܢܪ̈ܐ ܝܢ 50 ܕܝܢܪ̈ܐ. ܐܚܬܘܢ ܚܙܘ ܩܕ ܝܕܥܝܬܘܢ ܡܢ ܕܐܝܐ، ܩܕ ܝܕܥܝܬܘܢ ܐܘܐ ܡܢܕܝ ܝܠܗ، ܠܐ ܝܠܗ ܕܘܙ، ܙܘܙ̈ܐ ܝܠܗ ܓܘܗ. ܙܘܙ̈ܐ ܝܠܗ ܓܘܗ. ܘܚܕܟܡܐ ܝܐܙܠܝ ܟܣ ܡܠܐ، ܓܘ ܒܓܕܕ ܕܟܪܐ ܝܐܙܠܝ ܘܟܣ ܡܠܐ، ܐܘ ܡܠܐ ܝܗܒܬ ܗܕܟܐ، ܝܗܒܬ ܗܕܟܐ، ܝܗܒܬ ܗܕܟܐ. ܫܒܩܚ ܠܗ ܟܠܗ ܗܝܡܢܘܬܢ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܚܝܠܐ ܘܬܫܒܘܚܬܐ، ܕܐܙܠܚ ܡܗܝܡܢܚ ܐܢܫ̈ܐ، ܡܐܟ ܐܢܫ̈ܐ، ܐܢܐ، ܡܐܟ ܐܢܫ̈ܐ ܠܐ، ܐܢܫ̈ܐ ܬܓܪܘܬܐ، ܒܘܬ ܕܐܢܐ ܡܢܕܝܢ̈ܐ، ܒܘܬ ܗܝܡܢܘܬܐ. ܐܢܐ ܟܠܗ ܠܐ ܝܠܗ ܓܘ ܗܝܡܢܘܬܐ ܡܫܝܚܝܬܐ ܚܒܝܒ̈ܐ، ܠܐ ܡܗܝܡܢܝܬܘܢ ܒܘܬ ܕܐܢ. ܡܢܕܝ ܐܚܪܢܐ، ܐܢ ܚܙܝܬܘܢ، ܡܐܟ ܐܝ عين الحسود، ܐܝ ܥܝܢܐ ܕܡܐܟ ܚܣܡܘܬܐ، ܡܬܝ ܠܗ ܐܢܫ̈ܐ ܡܢ ܚܕ ܨܠܝܒܐ ܘܡܬܝ ܠܗ ܠܨܕܪܐ ܕܒܢܘܢ̈ܝܗܝ ܗܕܝ ܕܗܘܝ ܒܪܝܐ. ܩܡܘ ܡܢ ܨܠܝܒܐ ܡܬܝܬܘܢ؟ ܩܡܘܕܝ ܡܢ ܨܠܝܒܐ ܡܬܝܬܘܢ ܐܝ ܘܐܝ؟ ܟܠܗ ܝܠܗ ܐܢܐ خرافات. حتى ܐܢܫ̈ܐ ܡܬܝ ܩܡ ܬܪܥܐ ܕܒܬܘ̈ܬܝܗܝ. ܐܢ ܝܘܬ ܡܗܘܡܢܐ ܫܪܝܪܐ، ܗܝܟ ܡܢܕܝ ܠܐ ܡܨܐ ܒܝܘܟ. ܡܐܟ ܕܐܡܝܪܢ، ܗܝܟ ܡܢܕܝ ܠܐ ܡܨܐ ܒܝܘܟ. ܣܒܒ ܐܢܬ ܡܗܘܡܢܐ ܝܘܬ ܒܡܫܝܚܐ. ܡܫܝܚܐ ܝܠܗ، ܗܘ ܝܠܗ ܚܝܠܐ. ܗܘ ܝܠܗ ܚܝܠܐ. ܘܪܘܚܐ ܕܩܘܕܫܐ ܕܫܩܝܠ ܠܗ ܓܘܗ، ܗܘ ܡܦܨܐ ܠܘܟ ܡܢ ܕܐܢܐ ܟܠ ܡܢܕܝܢ̈ܐ. ܐܝܬ ܪܒܐ ܡܐܟ ܝܐܡܪܝ ܚܕ ܒܟܬܐ ܠܐ ܗܘܐ ܠܗ ܒܢܘܢ̈ܐ، ܝܐܙܠܐ ܟܣ ܚܕ ܒܟܬܐ ܐܝܬ ܠܗ ܒܢܘܢ̈ܐ، ܐܡܪܐ ܡܬܐ عين الحسود ܩܕ ܐܝ ܒܟܬܐ ܕܠܐ ܛܠܐ ܡܡܛܐ ܠܗ ܒܪܘܢܐ ܕܝ ܒܥܝܢܐ. ܐܢܐ ܡܐܝܟܐ ܝܬ ܐܢܐ ܡܢܕܝܢ̈ܐ؟ ܐܢܐ ܟܠܗ ܝܠܗ خرافات، ܟܠܗ ܐܢܐ ܡܢܕܝܢ̈ܐ ܫܘܥܝܬ̈ܐ ܦܟܝܗ̈ܬܐ ܝܠܗ ܡܐܟ ܕܝܡܐ ܕܚܘܪܐ ܒܟܬܒܐ. ܚܕ ܡܢܕܝ ܐܚܪܢܐ ܡܬܢܝܢܘܟܘܢ ܚܕ ܡܢܕܝ، ܐܝܬ ܗܘܐ ܚܕ ܒܟܬܐ ܓܘܝܪܬܐ ܝܠܗ، ܪܒܐ ܫܦܝܪܬܐ ܝܗܘܐ. ܦܐ ܡܢ ܒܬܪ ܟܡܐ ܫܢ̈ܐ ܡܝܬ ܠܗ ܐܝ ܒܟܬܐ، ܡܢ ܒܬܪ 40 ܫܢ̈ܐ ܡܝܬ ܠܗ ܐܝ ܒܟܬܐ. ܐܡܝܪܗ ܐܝܡܢ ܕܗܘܐ ܓܘܪܐ ܗܘ ܡܡܛܐ ܠܗ ܒܥܝܢܐ. ܝܥܢܝ ܩܡ 40 ܫܢ̈ܐ ܗܘ ܡܡܛܐ ܠܗ ܒܥܝܢܐ. ܗܠ ܐܝܡܬ ܗܘ ܡܗܝܡܘܢܐ ܒܘܬ ܕܐܢܐ ܡܢܕܝܢ̈ܐ ܝܐ ܚܒܝܒ̈ܐ؟ ܗܠ ܐܢܐ ܡܢܕܝܢ̈ܐ ܟܠܗ ܠܐ ܝܠܗ ܫܪܝܪܐ ܓܘ ܗܝܡܢܘܬܐ ܡܫܝܚܝܬܐ. ܚܕ ܡܢܕܝ ܐܚܪܢܐ، ܚܙܝܬܘܢ ܡܐܟ ܚܕ ܝܠܐ ܡܬܘܐ ܚܠܘܠܐ، ܚܙܝܬܘܢ ܚܬܢܐ، ܚܬܢܐ ܝܐܡܪܝ ܠܗ، ܚܬܢܐ ܘܟܠܝܐ ܩܡ ܒܘܪܟܐ ܘܓܘ ܥܘܡܪܐ ܘܩܫܐ ܕܒܝܩܐ ܨܠܝܒܐ ܒܐܝܕܗ ܘܐܢ ܨܠܘܬܐ ܕܩܫܐ ܘܐܢ ܒܘܪܟܬܐ ܕܩܫܐ ܒܪܘܟܐ ܗܘ ܝܠܐ ܘܐܗܐ ܒܪܬܐ. ܚܙܬܐ ܝܡܬ̈ܐ ܚܕܟܡܐ، ܐܟܐ ܠܐ ܝܠܗ ܡܚܦܐ ܒܥܒܕܝ ܠܗ، ܡܬܘܝܐ ܝܠܗ ܚܕ ܕܡܒܘܣܐ ܒܨܠܝܒܐ ܓܘ ܚܨܐ ܕܗܘ ܚܬܢܐ، ܘܚܕ ܚܕ ܓܗܐ ܟܠܝ ܒܬܪܗ ܥܒܕܝ ܗܕܟܐ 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 ܗܕܟܐ. ܚܕ ܡܢܕܝ ܠܐ ܫܦܝܪܐ، ܒܥܪܒܝ ܡܐܟ ܕܐܡܪܚ ܚܕ ܡܢܕܝ مقرف. ܚܕ ܡܢܕܝ ܠܐ ܠܚܘܡܐ ܠܐ ܓܘ ܗܝܡܢܘܬܐ ܡܫܝܚܝܬܐ. ܡܢ ܡܘܕܝ ܝܬܘܢ ܙܕܥܝܐ؟ ܡܢ ܡܘܕܝ ܝܬܘܢ ܙܕܥܝܐ ܟܕ ܝܬܘܢ ܟܠܝܐ ܓܘ ܒܝܬܐ ܕܐܠܗܐ، ܘܩܫܐ ܨܠܝܒܐ ܒܐܝܕܗ ܘܒܘܪܟܬܐ ܘܩܡ ܡܕܒܚܐ ܩܕܝܫܐ؟ ܐܢ ܗܘܐ ܠܘܟܘܢ ܗܝܡܢܘܬܐ، ܠܐ ܡܗܝܡܢܝܬܘܢ ܒܘܬ ܕܐܢܐ ܡܢܕܝܢ̈ܐ. ܐܢܐ ܟܠܗ ܡܢܕܝܢ̈ܐ ܝܠܗ ܠܐ ܝܠܗ ܡܢ ܗܝܡܢܘܬܐ، ܟܠܗ ܝܠܗ ܚܕ ܡܢܕܝ ܠܐ ܫܦܝܪܐ ܓܘ ܚܝܘܬܢ ܐܚܢܢ. ܐܦ ܐܝܐ ܝܗܘܐ ܡܐܟ ܐܝܐ ܨܠܝܒܐ ܓܘ ܚܨܐ. ܐܝܬܠܢ ܡܢܕܝ ܐܚܪܢܐ، ܚܠܡܢ̈ܐ. ܐܝܬ ܪܒܐ ܐܢܫ̈ܐ ܝܬܝܒܐ ܝܠܗ ܗܪ ܦܫܘܩܐ ܚܠܡܢ̈ܐ. ܠܐ ܟܠ ܚܠܡܐ ܝܠܗ ܡܢ ܐܠܗܐ، ܚܒܝܒ̈ܐ. ܠܐ ܟܠ ܚܠܡܐ. ܐܝܬ ܗܘܐ ܦܘܫܩܐ ܕܚܠܡܢ̈ܐ ܡܐܟ ܝܘܣܦ ܡܨܪܝܐ، ܡܐܟ ܝܘܣܦ ܛܠܝܒܐ ܕܡܪܬܝ ܡܪܝܡ، ܐܢܐ ܝܗܘܐ ܡܢ ܐܠܗܐ، ܐܝܢܐ ܠܐ ܝܠܗ ܟܠ ܚܠܡܐ، ܟܠ ܚܠܡܐ ܓܪܓ ܦܫܩܝ ܠܗ، ܟܠ ܚܠܡܐ ܚܕ ܚܕ ܓܗܐ ܕܡܝܟܐ ܒܫ ܐܝܕܘܟ ܘܫܦܬ ܚܙܚ ܚܠܡܐ ܡܙܝܢܐ ܗܘ ܝܠܗ ܡܢ ܐܠܗܐ، ܠܐ ܝܠܗ ܡܢ ܐܠܗܐ ܐܢܐ ܟܠܗ. ܐܝܬ ܪܒܐ ܚܠܡܢ̈ܐ ܗܪ ܝܠܗ ܡܢ ܣܛܢܐ. ܦܠܐ ܗܡܢܝܬܘܢ ܟܠ ܡܢܕܝ، ܠܐ ܡܨܝܬܘܢ ܥܒܕܝܬܘܢ ܠܗ تفسير ܟܠ ܡܐ ܡܐܟ ܕܒܣܡܐ ܠܘܟܘܢ ܐܚܬܘܢ. ܦܠܐ ܝܠܗ ܟܠܗ ܚܠܡܢ̈ܐ ܘܠܐ ܟܠ ܐܢܫܐ ܡܨܐ. ܐܠܗܐ ܕܪܝܐ ܗܘܐ ܐܝܐ ܡܘܗܒܬܐ ܩܐ ܚܕܟܡܐ ܢܒܝ̈ܐ ܩܕ ܡܦܫܩܝ ܗܘܘ، ܡܐܟ ܐܝܬ ܗܘܐ ܠܗ ܢܝܫܐ ܡܪܝܐ ܐܠܗܐ ܡܢ تفسير، ܡܢ ܢܘܗܪܐ ܕܚܠܡܐ. ܦܐ ܐܢܐ ܟܠܗ ܡܢܕܝܢ̈ܐ ܚܒܝܒ̈ܐ ܕܩܡ ܐܡܪܚ ܠܗ ܩܐ ܕܝܘܟܘܢ، ܐܢܐ ܝܠܗ ܠܐ ܝܠܗ ܡܢ ܗܝܡܢܘܬܐ، ܘܪܚܩܝܬܘܢ ܡܢܝܗܝ، ܪܚܩܝܬܘܢ ܡܢ ܕܐܢܐ، ܪܚܩܝܬܘܢ ܡܢ ܕܐܢܐ، ܪܚܩܝܬܘܢ ܡܢ ܟܬܝܒܝܬ̈ܐ ܘܡܢ ܚܪ̈ܙܐ. ܠܐ ܡܬܝܬܘܢ ܠܗ. ܘܚܕ ܡܢܕܝ ܐܚܪܢܐ ܐܝܬܢ. ܐܝܬ ܪܒܐ ܐܢܫ̈ܐ ܐܝܓܗ ܕܓܘ ܒܝܬܐ ܒܪܐ ܚܕ ܝܠܐ ܙܥܘܪܐ، ܐܢܐ ܚܙܝܬܘܢ ܓܢܝ، ܫܩܠܝ ܚܕ ܡܩܨܬܐ ܘܡܬܝ ܠܗ ܚܘ ܪܫܐ ܕܝܠܐ ܙܥܘܪܐ، ܐܢ ܓܘ ܕܗܝ ܕܪܓܘܫܬܐ ܕܝܗܘܐ ܬܡܐ. ܝܐܡܪܚ ܩܡܘܕܝ ܝܠܗ ܐܝܐ؟ ܝܐܡܪܝ ܐܝܐ ܩܕ ܠܐ ܩܦܚܝ ܠܗ ܣܛܢܐ. ܡܘܕܝ ܩܦܚܝ ܠܗ ܣܛܢܐ؟ ܐܝܐ ܝܠܗ ܒܪܝܬܐ ܕܡܫܝܚܐ، ܐܠܗܐ ܩܡ ܝܗܒܠ ܠܗ ܓܘ ܕܗܝ ܕܘܢܝܐ. ܗܠ ܣܛܢܐ ܕܐܬܐ ܩܛܠ ܠܗ ܝܠܐ ܙܥܘܪܐ؟ ܘܗܠ ܡܩܣܬܐ ܡܨܚ ܩܛܠܚ ܠܗ ܣܛܢܐ، ܡܨܚ ܩܛܠܚ ܗܘܐ ܠܗ ܒܡܩܣܬܐ، ܝܐܡܪܝ ܠܗ ܡܣܦܪܢܝܬܐ ܒܣܘܪܬ. ܡܨܚ ܚܬܐ ܕܐܝܬܠܢ دبابات وصواريخ ܡܨܚ ܩܛܠܚ ܗܘܐ ܠܗ ܣܛܢܐ. ܣܛܢܐ ܠܐ ܦܐܫ ܩܛܝܠܐ ܘܠܐ ܦܐܫ ܩܦܝܚܐ ܐܠܐ ܒܨܘܡܐ ܘܨܠܘܬܐ ܘܒܗܝܡܢܘܬܐ ܡܫܝܚܝܬܐ. ܬܘܬ ܡܗܘܡܢܐ ܘܚܕ ܣܛܢܐ ܠܐ ܡܨܐ ܩܪܒܢ ܐܠܘܟ. ܒܣ ܐܢ ܗܘܬ ܒܚܝܐ ܓܘ ܕܗܝ ܙܒܘܢܘܬܐ، ܘܙܕܥܝܐ ܡܢ ܕܗܘ ܡܢܕܝ، ܘܙܕܥܝܐ ܡܢ ܚܪܫܐ، ܘܙܕܥܝܐ ܡܢ ܟܬܝܒܝ̈ܬܐ، ܘܙܕܥܝܐ ܡܢ ܡܢܕܝܢ̈ܐ، ܐܢܐ ܟܠܗ ܡܦܠܬ ܓܘ ܙܒܘܢܘܬܐ ܘܣܛܢܐ ܡܨܐ ܒܝܘܟ ܘܡܢܦܠ ܠܘܟ. ܒܣ ܐܚܢܢ ܓܪܓ ܗܘܐ ܠܗ ܗܝܡܢܘܬܐ ܫܪܝܪܬܐ ܒܡܪܢ ܝܫܘܥ ܡܫܝܚܐ، ܗܝܡܢܘܬܐ ܡܢ ܠܒܐ. ܘܠܐ ܡܗܝܡܢܝܬܘܢ ܐܢܫ̈ܐ ܡܘܕܝ ܕܐܡܪܝ ܠܘܟܘܢ. ܡܗܝܡܢܘ ܒܟܬܒܐ ܩܕܝܫܐ، ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ، ܗܘ ܡܢܕܝ ܗܡܢܝܬܘܢ ܒܝܗ. ܡܪܝܐ ܐܠܗܐ ܢܛܪ ܠܘܟܘܢ ܘܒܪܟ ܠܘܟܘܢ.